ܚܕ ܒܪܢܫܐ ܕܝܠܗ ܣܩܝܕܐ ܓܘ ܕܐܗܐ ܥܕܬܐ، ܘܡܘܬܝܐ ܚܙܝܢܐ ܠܒܝܬܘܬܗ، ܩܐ ܒܘܬ ܚܛܪ ܫܡܐ ܕܡܪܢ ܦܐܫ ܪܝܡܐ ܪܡܐ ܓܘ ܕܐܗܐ ܐܬܪܐ، ܘܝܘܡܐ ܐܚܪܝܐ ܒܬ ܐܬܝ ܕܐܡܪܝ ܐܚܬܘܢ ܝܬܘܢ ܚܕܟܡܐ ܐܢܫ̈ܐ ܡܚܪܘܢܐ، ܐܚܬܘܢ ܝܬܘܢ ܚܕܟܡܐ ܐܢܫ̈ܐ ܒܛܝܠܐ، ܐܚܬܘܢ ܝܬܘܢ ܚܕܟܡܐ ܐܢܫ̈ܐ ܠܐ ܝܬܘܢ ܚܫܝܚܐ ܕܗܘܝܬܘܢ ܓܘ ܥܘܡܪܐ. ܡܘܚܒ̈ܝ، ܕܐܬܚ ܘܬܚܡܢܚ، ܡܬܚ ܠܗ ܓܢܢ ܩܕ ܐܢ ܗܘܚ ܐܢ ܐܢܫ̈ܐ ܚܫܝܚܐ، ܦܠܚܚ ܚܒܪ̈ܢܐ ܕܡܪܢ ܡܘܕܝ ܐܡܝܪܗ ܩܐ ܕܝܢ. ܡܪܬܐ ܪܒܐ ܗܣܢܝܐ ܝܠܗ. ܐܝܢܐ ܡܛܝܬܐ ܐܝܟܐ ܡܛܐ ܒܪܢܫܐ؟ ܡܘܚܙܐ ܠܗ ܐܠܢ ܡܘܚܒ̈ܝ ܐܝܟ ܟܪ̈ܣܛܝܢܐ، ܐܕܝܘܡ ܝܘܡܐ ܓܘ ܩܪܝܢܐ ܕܩܡ ܩܪܐ ܠܗ ܫܡܫܐ. ܐܡܪܐ ܝܠܗ ܡܟܦ ܠܗ ܐܢܫܐ ܓܢܗ. ܕܐܟܝ ܡܟܦ ܠܗ ܐܢܫܐ ܓܢܗ؟ ܐܡܪܐ ܝܠܗ ܡܟܦ ܩܕܠܗ ܐܝܟ ܬܘܦܠܐ. ܝܥܢܝ ܠܐ ܗܘܐ ܓܘ ܪܡܘܬܐ، ܠܐ ܗܘܐ ܓܘ ܫܘܗܪܐ، ܠܐ ܗܘܐ ܓܘ ܐܚܟܝ ܗܡܙܡܝܬܐ ܒܛܝܠܐ. ܐܗܐ ܝܠܗ ܨܘܡܐ ܡܘܚܒ̈ܝ. ܨܘܡܐ ܕܡܟܦ ܠܗ ܐܢܫܐ، ܡܪܝܐ ܝܠܗ ܒܐܡܪܐ. ܨܘܡܐ ܓܪܓ ܡܟܦܬ ܠܗ ܩܕܠܘܟ ܡܐܟ ܬܘܦܠܐ، ܠܐ ܗܘܐ ܩܕܠܘܟ ܪܡܐ. ܠܐ ܗܘܐ ܡܐܟ ܕܐܢ ܐܢܫ̈ܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܠܝܗܝ ܩܕ ܚܕܟܡܐ ܐܢܫ̈ܐ ܡܘܣܠܝܐ ܝܢܐ. ܚܙܝܡܘܢ ܡܘܚܒ̈ܝ، ܐܢ ܨܝܡܚ ܟܠܢ ܐܚܟܝ ܡܢ ܡܐܟܘܠܬܐ، ܐܢܐ ܒܐܡܪܐ ܝܘܢ ܡܢ ܕܐܟܘܢ ܐܕܝܘܡ ܝܘܡܐ ܠܐ ܝܠܗ ܡܢܝܚܐ. ܠܐ ܝܠܗ ܩܒܝܠܐ ܗܘ ܨܘܡܐ. ܐܠܐ ܨܝܡܚ ܡܢ ܠܒܐ ܨܦܝܐ، ܘܡܢ ܗܝܡܢܘܬܐ ܫܪܝܪܬܐ، ܘܡܟܦܚ ܠܗ ܩܕܠܢ. ܐܗܐ ܝܠܗ ܦܐܫ ܩܒܝܠܐ ܐܠܢ. ܐܡܪܐ ܝܠܗ ܩܨܬ ܠܚܡܐ ܩܐ ܡܣܟܢ̈ܐ. ܡܪܝܐ ܝܠܗ ܒܐܡܪܐ ܐܕܝܘܡ ܝܘܡܐ ܓܘ ܢܒܝܘܬܐ ܕܐܫܥܝܐ، ܩܨܬ ܠܚܡܐ ܩܐ ܟܦܝܢ̈ܐ. ܐܕܝܘܡ ܝܘܡܐ ܒܪܩܘܒܠ ܕܐܡܪܚ ܐܚܢܝ ܠܐ ܟܦܝܢ̈ܐ، ܐܝܢܐ ܕܘܟܢ̈ܐ ܪܒܐ ܟܦܝܢ̈ܐ ܘܣܢܝܩ̈ܐ ܘܡܘܪܓܙ̈ܐ. ܩܪܝܒܝܐ ܩܪܝܬ ܠܗ ܠܒܝܬܘܟ، ܚܕ ܢܘܟܪܝܐ ܝܠܗ ܡܘܪܬ ܠܗ ܠܒܝܬܘܟ. ܐܦܢ ܐܕܝܘܡ ܝܘܡܐ ܓܘ ܐܘܣܬܪܠܝܐ ܠܝܬܢ ܗܘ ܡܢܕܝ، ܐܝܢܐ ܠܐ ܝܠܗ ܡܥܢܐ ܩܕ ܚܕ ܢܘܟܪܝܐ ܚܙܐ ܠܗ ܓܘܓܕܐ ܡܥܒܪ ܠܗ، ܐܠܐ ܚܕ ܕܝܠܗ ܣܢܝܩܐ ܡܗܝܪܗ. ܡܘܚܒ̈ܝ، ܐܢܝ ܝܢܐ ܐܘ ܕܒܥܐ ܨܐܡ. ܐܗܐ ܝܠܗ ܛܘܦܣܐ ܐܘ ܕܨܐܡ. ܐܢ ܝܘܚ ܒܚܫܒܐ ܓܢܢ ܚܕ ܡܢ ܕܐܢ ܦܪ̈ܨܘܦܐ ܕܡܘܕܝ ܐܡܝܪܗ ܦܘܠܘܣ ܫܠܝܚܐ، ܡܘܕܝ ܐܡܝܪܗ ܡܪܝܐ ܐܠܗܐ ܐܕܝܘܡ ܟܬܒܐ ܩܕܝܫܐ، ܠܐ ܥܠܚ ܠܗ ܓܢܢ ܒܨܘܡܐ. ܪܒܐ ܟܐ ܐܡܪܝ ܐܕܝܘܡ ܨܘܡܐ ܡܫܘܪܐ ܠܗ ܘܨܝܡܝ ܠܗ ܚܡܫܝ ܝܘܡܢ̈ܐ، ܐܝܢܐ ܡܓܘܝܗܝ ܠܐ ܝܠܗ ܐܢܝ. ܐܚܟܝ ܗܘ ܫܟܠܐ ܝܠܗ، ܐܚܟܝ ܗܘ مظهر ܝܠܗ. ܚܙܚ ܠܗ ܫܟܠܐ، ܚܙܚ ܠܗ ܦܨܠܐ، ܐܡܪܚ ܐܗܐ ܩܕܝܫܐ ܝܠܗ. ܐܝܢܐ ܡܓܘܝܗܝ ܡܘܚܒ̈ܝ ܠܐ ܝܠܗ ܗܕܟܐ. ܓܪܓ ܕܥܪܚ ܘܡܟܦܚ ܠܗ ܩܕܠܢ ܐܝܟ ܬܘܦܠܐ. ܡܫܝܚܐ ܡܘܕܝ ܡܘܚܙܐ ܠܗ ܐܠܢ؟ ܡܘܚܙܐ ܠܢ ܚܕ ܛܘܦܣܐ ܕܗܝܟ ܚܕ ܒܪܢܫܐ ܠܐ ܝܠܗ ܡܘܚܙܐ ܠܗ ܐܕܝܘܡ ܝܘܡܐ. ܐܝ ܡܪܚܡܢܘܬܐ ܘܒܣܝܡܘܬܐ. ܡܘܕܝ ܥܒܕ ܠܗ ܩܐ ܬܠܡܝ̈ܕܐ؟ ܐܘܦ ܓܘ ܬܠܡܝ̈ܕܐ ܡܘܚܒ̈ܝ ܐܝܬ ܗܘܐ ܕܘܒܪܘܬܐ. ܐܘܦ ܓܘ ܬܠܡܝ̈ܕܐ ܐܝܬ ܗܘܐ ܩܕ ܐܘܐ ܒܥܐ ܦܐܫ ܓܘܪܐ، ܐܘܐ ܒܥܐ ܦܐܫ ܙܥܘܪܐ، ܐܘܐ ܒܥܐ ܦܐܫ. ܐܘܦ ܗܝܓܗ ܐܝܬ ܗܘܐ ܡܢܕܝܢ̈ܐ. ܐܝܢܐ ܡܘܕܝ ܡܘܚܙܐ ܠܗ ܡܫܝܚܐ ܩܐ ܕܝܗܝ؟ ܩܕ ܟܠܗ ܗܘܐ ܠܗ ܚܕ. ܟܝܦ ܠܗ ܠܚܕ ܚܕ ܘܟܠܝ ܠܗ ܐܚܪ̈ܢܐ. ܨܠܐ ܠܗ ܗܝ ܓܢܒܪܘܬܐ. ܡܘܚܙܐ ܠܗ ܚܕ ܛܘܦܣܐ ܪܒܐ ܦܫܝܛܐ ܘܒܣܝܡܐ. ܝܗܘܐ ܡܚܠܠܬܐ ܕܐܩܠܬ̈ܐ ܕܬܠܡܝ̈ܕܐ. ܡܘܚܒ̈ܝ، ܐܕܝܘܡ ܐܢܝ ܝܠܗ ܡܚܠܠ ܠܐܩܠܬ̈ܢ. ܡܓܪܘܒܐ ܝܘܚ ܩܕ ܐܚܢܢ ܡܚܠܠܚ. ܠܐ ܝܠܗ ܒܩܒܠܐ، ܒܛܪܕܢ ܝܠܗ. ܐܗܐ ܛܪܕܬܐ ܡܘܚܒ̈ܝ ܝܗܒܠܗ ܝܠܗ ܗܘ ܛܘܦܣܐ ܕܡܫܝܚܐ؟ ܐܗܐ ܡܚܪܡܬܐ ܝܗܒܠܗ ܝܠܗ ܗܘ ܛܘܦܣܐ ܕܡܫܝܚܐ؟ ܚܙܝܡܘܢ ܟܡܐ ܝܠܗ ܒܪܢܫܐ ܓܢܒܪܐ. ܚܙܝܡܘܢ ܟܡܐ ܝܠܗ ܒܪܢܫܐ ܐܗܐ ܦܐܬܐ ܩܘܝܬܐ. ܩܕ ܟܡܐ ܕܝܘܚ ܒܩܪܝܐ ܠܗ ܟܬܒ̈ܐ ܩܕܝܫ̈ܐ، ܘܟܡܐ ܕܝܘܚ ܡܦܪܬܘܠܐ ܒܝܗ، ܐܝܢܐ ܗܪ ܦܐܬܐ ܩܘܝܬܐ ܝܠܗ ܡܢܫܘܝܚ ܠܗ ܓܘ ܚܪܦܦܐ. ܚܕ ܒܪܢܫܐ ܒܐܬܝܐ ܝܠܗ، ܡܨܘܬ ܠܢ ܝܠܗ ܚܕ ܨܘܬܐ، ܐܦܢ ܠܐ ܝܠܗ ܡܥܩܘܠ، ܒܓܒܝܐ ܝܘܚ ܒܥܝܚ ܦܠܫܚ، ܒܥܝܚ ܡܚܚ ܠܗ، ܒܥܝܚ ܦܠܫܚ ܠܗ. ܠܐ ܝܘܢ ܒܚܙܝܐ ܐܢܐ ܩܕ ܡܨܘܬܐ ܝܢܐ ܒܕܗܘ ܚܘܒܐ. ܠܐ ܝܘܢ ܒܚܙܝܐ ܩܕ ܡܨܘܬܐ ܝܢܐ ܒܕܗܝ، ܐܡܪܚ ܠܗ، ܕܗܝ language ܕܡܫܝܚܝܘܬܐ. ܠܐ. ܐܕܝܘܡ ܝܘܡܐ ܦܝܫܬܐ ܝܠܗ ܗܝܡܢܘܬܐ ܒܥܢܬܪܝܬܐ. ܦܝܫܬܐ ܝܠܗ ܗܝܡܢܘܬܐ ܒܪܩܝ. ܦܝܫܬܐ ܝܠܗ ܗܝܡܢܘܬܐ ܒܚܝܠܐ. ܒܥܝܬ ܒܥܝܬ، ܠܐ ܒܥܝܬ ܒܘܬ. ܐܗܐ ܝܠܗ ܗܝܡܢܘܬܐ. ܡܫܝܚܐ ܗܕܟܐ ܝܠܗ ܡܘܕܥܐ. ܩܐ ܩܫܐ ܒܢܝܡܝܢ ܦܝܫܬܐ ܝܠܗ ܐܡܝܪܐ، ܐܡܝܪܗ ܐܗܐ ܝܠܗ ܥܕܬܢ. ܗܘ ܕܒܥܐ ܦܐܫ ܓܘܗ ܦܐܫ، ܗܘ ܕܠܐ ܒܥܐ ܦܠܛ. ܐܗܐ ܝܠܗ ܗܝܡܢܘܬܐ. ܗܕܟܐ ܡܘܠܦ ܠܗ ܡܫܝܚܐ ܩܐ ܕܝܢ، ܩܕ ܗܘ ܕܒܥܐ ܦܐܫ ܦܐܫ، ܗܘ ܕܠܐ ܒܥܐ ܦܠܛ؟ ܠܐ. ܗܝܡܢܘܬܐ ܕܡܫܝܚܐ ܡܘܚܒ̈ܝ ܠܐ ܝܠܗ. ܗܝܡܢܘܬܐ ܝܗܘܐ ܕܐܢ 99 ܕܐܝܬ ܗܘܐ ܠܗ ܚܪܒܐ ܙܝܠܗ ܓܪܓ ܐܙܠ ܒܪܢܫܐ ܛܥܝܐ ܒܬܪܗ، ܡܟܦܫ ܠܗ. ܐܝܐ ܝܠܗ ܗܝܡܢܘܬܐ. ܐܢܝ 99 ܗܠ ܕܝܗ ܝܠܗ، ܦܝܫܐ ܝܠܗ ܬܡܐ. ܐܝܢܐ ܗܘ ܚܕ ܕܝܠܗ ܙܝܠܐ ܓܪܓ ܐܙܠ ܡܟܦܫܢ ܠܗ. ܓܪܓ ܐܙܠ ܘܡܝܬܢ ܠܗ. ܝܗܒܠܢ ܝܠܗ ܛܘܦܣܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܗܝ ܒܟܬܐ ܕܡܛܠܩܐ ܠܗ ܗܘ ܙܘܙܐ. ܚܕ ܙܘܙܐ ܡܛܘܠܩ ܠܗ ܚܕܐ ܒܟܬܐ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ. ܒܐܡܪܐ ܝܠܗ ܗܘ ܙܘܙܐ ܕܡܛܘܠܩ ܠܗ ܗܝ ܒܟܬܐ، ܩܡܘ ܠܐ ܡܠܝܐ ܒܪܩܐ، ܘܠܐ ܡܠܝܐ ܫܪܝܐ، ܘܕܐܬܝܐ ܘܛܘܝܐ ܒܬܪ ܕܐܢ ܙܘܙ̈ܐ ܝܢ ܕܐܢ ܦܠܣ̈ܐ ܕܛܠܝܩ ܠܗ؟ ܐܡܪ ܠܗ ܚܠܦܐ ܐܝܢܐ ܐܝܡܢ ܕܚܙܝܐ ܠܗ، ܐܝ ܩܪܝܬ ܠܗ ܟܠܗ ܚܒܪ̈ܝܬܐ ܕܝܗ، ܗܝܡܢ ܟܣܠܝ، ܚܕܝܡܘܢ ܥܡܝ، ܣܒܒ ܡܘܫܟܚ ܠܝ ܗܘ ܙܘܙܐ ܕܝܗ ܛܠܝܩܐ. ܗܘ ܝܠܗ ܡܫܝܚܝܘܬܐ. ܐܝܐ ܝܠܗ ܡܫܝܚܝܘܬܐ. ܩܫܐ ܒܢܝܡܝܢ ܚܘܫ ܓܠܛ 10 ܓܗ̈ܐ، ܚܘܫ ܓܠܛ 20 ܓܗ̈ܐ. ܐܝܢܐ ܛܠܝܒܬܐ ܝܠܗ ܡܢܘܟܘܢ ܘܡܢ ܟܠܗ ܒܪܢܫܘܬܐ، ܐܡܪܝ ܩܐ ܩܫܐ ܒܢܝܡܝܢ، ܐܝ ܒܒܝ، ܠܐ، ܡܢܕܝܢ̈ܐ ܒܣܝܡ̈ܐ ܟܬܒܐ ܩܕܝܫܐ. ܠܐ ܐܡܪܝ ܩܐ ܩܫܐ ܒܢܝܡܝܢ، ܐܝܐ ܝܠܗ ܥܕܬܐ، ܗܘ ܕܒܥܐ ܦܠܛ ܦܠܛ، ܗܘ ܕܒܥܐ ܦܐܫ ܦܐܫ. ܐܠܗܐ ܒܛܠܒܐ. ܐܢܐ ܟܝܕܥܢ ܐܠܗܐ ܝܠܗ ܥܕܬܐ. ܣܒܒ ܥܕܬܐ ܘܗܝܡܢܘܬܐ ܕܝܠܝܦ ܠܗ ܠܐ ܝܗܘܐ ܐܝܐ. ܡܘܠܦ ܠܢ ܗܝܡܢܘܬܐ ܩܪܝܬܐ، ܕܐܟܝ ܗܝܡܢܘܬܐ ܦܪܝܫܬܐ. ܡܘܚܒ̈ܝ، ܠܐ ܒܥܝܢ ܫܩܠܢ ܪܒܐ ܡܢ ܥܕܢܘܟܘܢ، ܐܝܢܐ ܒܚܠܝܬܘܢ ܠܝ ܩܕ ܡܓܠܕܐ ܠܐ ܝܘܢ ܨܘܒܐ. ܐܝ ܕܘܩܝ ܠܗ ܩܫܐ، ܐܗܐ ܟܦܪ ܝܠܗ. ܓܘ ܟܦܪ ܟܠܝܐ ܝܘܚ ܐܦ ܚܠܡ ܣܡܣܪ. ܐܝܢܐ ܒܚܠܝܬܘܢ ܠܝ، ܐܢ ܡܬܚ ܕܐܗܐ ܫܢܬܐ ܒܥܝܢ ܪܒܐ ܡܢܕܝܢ̈ܐ ܡܗܪܢܢ ܩܐܠܘܟܘܢ، ܩܕ ܠܐ ܗܘܚ ܒܚܫܟܐ. ܡܢ ܘܓܒܘܬܝ ܝܠܗ ܩܕ ܡܗܪܢܢ ܩܐ ܕܝܘܟܘܢ. ܣܒܒ ܐܗܐ ܘܓܒܘܬܝ ܝܠܗ. ܝܕܥܢ ܦܝܫܐ ܝܬܘܢ ܛܪܝܕܐ. ܝܕܥܢ ܦܝܫܐ ܝܬܘܢ ܡܘܣܠܝܡܐ. ܚܣ ܠܝ ܕܐܡܪܢ ܝܕܥܢ ܦܝܫܐ ܝܬܘܢ ܡܘܚܪܡܐ. ܐܝܟ ܕܪܒܐ ܒܐܡܪܐ ܝܠܗ. ܠܐ ܝܘܚ ܐܚܢܢ ܡܘܚܪܡܐ. ܐܝܢܐ ܟܬܒܐ ܙܝܠܐ ܝܠܗ ܩܐ ܚܪܡܐ. ܐܝܢܐ ܒܥܝܢ ܡܕܥܢ ܚܕ ܡܢܕܝ ܩܐ ܕܝܘܟܘܢ. ܩܕ ܐܢ ܝܬܘܢ ܟܣ ܕܐܢܝ ܡܘܚܪܡܐ، ܟܣ ܩܫܐ ܒܢܝܡܝܢ ܝܬܘܢ ܩܕܝܫ̈ܐ. ܚܕ ܡܢܕܝ ܐܚܪܢܐ ܒܬ ܐܡܪܢ ܠܘܟܘܢ، ܠܐ ܦܝܫܬܘܢ ܒܥܘܬܐ. ܠܐ ܥܒܪܝܬܘܢ ܓܘ ܓܘܕܐ، ܘܠܐ ܥܒܪܝܬܘܢ ܓܘ ܡܦܪܣܘܬܐ. ܗܘܚ ܒܢܘܢ̈ܐ ܕܡܫܝܚܐ. ܪܒܐ ܒܬ ܐܡܪܝ، ܩܫܐ ܒܢܝܡܝܢ ܦܬܚ ܠܗ ܥܕܬܐ. ܐܡܪܝܬܘܢ ܠܗ ܩܫܐ ܒܢܝܡܝܢ ܠܐ ܝܠܗ ܦܬܝܚܐ ܥܕܬܐ. ܩܫܐ ܒܢܝܡܝܢ ܦܬܝܚܐ ܝܠܗ hospital ܩܐ ܐܢܫ̈ܐ ܡܪ̈ܥܐ ܕܐܬܝ ܓܘܗ. ܩܫܐ ܒܢܝܡܝܢ ܦܬܝܚܐ ܝܠܗ hospital. ܕܐܟܝ ܒܪܢܫܐ ܐܝܡܢ ܕܡܪܥ، ܐܝܟܐ ܐܙܠ؟ ܐܝܡܢ ܕܦܓܪܐ. ܣܒܒ ܒܪܢܫܐ ܐܝܬ ܠܗ ܬܪܝ ܡܢܕܝܢ̈ܐ، ܦܓܪܐ ܘܪܘܚܐ. ܦܓܪܐ، ܐܗܐ ܦܓܪܐ ܐܝܡܢ ܕܝܠܗ ܒܡܪܥܐ، ܐܝܟܐ ܐܙܠ ܐܢܫܐ؟ ܠܕܟܬܘܪ. ܐܝܡܢ ܕܒܚܙܝܐ ܝܠܗ ܐܗܐ ܕܟܬܘܪ ܠܐ ܝܠܗ ܒܣܡܐ. ܟܣܐ ܒܡܪܥܐ ܝܠܗ، ܙܝܠ ܠܗ ܟܣ ܕܟܬܘܪ، ܚܕ ܫܒܬܐ ܗܘܐ ܠܗ ܟܣ ܕܗܘ ܕܟܬܘܪ، ܡܫܘܪܐ ܠܗ ܐܦ ܓܘ ܬܡܪܝܐ. ܘܒܬܪ ܚܕ ܫܒܬܐ ܐܚܪܬܐ ܟܣ ܕܗܘ ܕܟܬܘܪ، ܡܫܘܪܐ ܠܗ ܐܦ ܚܨܐ ܡܪܥܐ. ܡܘܕܝ ܥܒܕ ܒܪܢܫܐ؟ ܕܐܙܠ ܚܙܐ ܠܗ ܚܕ ܕܟܬܘܪ ܐܚܪܢܐ، ܠܐ ܝܠܗ؟ ܕܐܢ ܕܐܡܪ ܩܐ ܕܟܬܘܪ ܡܫܚܠܦ ܠܝ ܠܚܕ specialist، ܝܕܥ ܒܢܝ ܫܘܠܢ̈ܐ. ܘܕܐܙܠ specialist، ܛܥܝܐ ܚܕ ܐܘܪܚܐ ܠܐ ܓܗܐ ܕܦܐܫ ܢܝܚܐ. ܠܐ ܝܠܗ؟ ܟܠܗ ܚܡ. ܐܢ ܚܕ ܕܘܟܬܐ ܐܡܪܐ ܕܐܟܝ ܐܪܟܚ ܓܠܕܐ ܓܠܕܐ، ܠܐ ܝܠܗ؟ ܚܙܚ ܠܢ ܚܕ ܕܘܟܬܐ، ܚܙܚ ܠܢ ܚܕ ܒܝܬܐ، ܚܙܚ ܠܢ ܚܕ ܚܟܡ ܩܕ ܡܒܣܡ ܠܗܘܢ. ܐܕܝܘܡ ܝܘܡܐ ܐܚܢܢ ܡܘܚܒ̈ܢ ܪܘܚܢ ܡܪܝܬܐ ܝܠܗ. ܐܝ ܪܘܚܐ ܡܪܝܬܐ ܝܠܗ. ܒܥܝܢ